ሓይሳም ወሓይሳት ምተቅብለት ተለፍዝዮን ኤሪትርያ፣ ቃዝረት ሰላመትና አትከበተ ዲብ እንብል፣ እግል እለ ሳዐት ለዳለ አክባር ለአቀርእ እግልኩም ስሌማን መሐመድ ሰዓድ አና። ከዘ በዐበይ አርእሱ እግል አንብት። ዲብ ምዴርየት ዐዲ ቀየሕ ሐድ 330 አልፍ ሸትል ትሸተለ። ብናእ አቅብር መሐርበት መዲነት ደቀምሐሬ እብ ሰፋየት ልሰርገል ክም ሀለ ተሐበረ። ዲብ ምዴርየት ፎሮ ዝላም እት አዳም ወመምተለካት መደረት አጅሬት። እት ኔጀር ሀለዮት ፈረንሳ ለልትቃወም አሴራር ሰላም ገብአ። ቅብለት ኮርያ ወሱክ ተድሪብ ጽዋር ነወውየት ክም ወዴት ተሐበረት። ናይጄርያ ዲብሎማሲይና ምን ላትየመመው ዲቡ ድወል ትትላኬት። ተፋሲል አክባር። ዲብ ምዴርየት ዐዲ ቀየሕ ሐድ 330 አልፍ ሸትል ከም ትሸተላ ተሐበራ። ተፋሲል እሊ ከበር ምን መንሱር ዑስማን ታብዑ። ዮም ዓመት ዲብ መርከዝ ሸትል ምዴርየት ዐዲ ቀይሕ ምን ለዳላ ዝያድ 350 አልፍ ሸትል፣ ምን ወርሕ ጁላይ እንደ አንበታ እብ ለገብእ ህለ አሽቃል ኬዋ ሐድ 330 አልፍ ክም ሸተላ ወዲብ ሓለት ሰኔት ክም ህላ፣ በዐል መቅደረት ዕጨይ ወሔዋናት ከደን አሰይድ ግርማይ አብርሃ ሐበረ። ለአሽትል 245,404 እብ ስካን 16 እዳረት ደዋይሕ ወአንፋር ቅዋት ድፋዕ ኤሪትርያ፣ ዲብ አካናት ባዶብ ለተርፈ ህዬ፣ ዲብ መዳርስ፣ አካናት ደያነት፣ አቅብር ሹሀደእ፣ ክምሰልሁመ እብ ደረሳ ፌራሮ እግል ገማል፣ ሰብሕቶት ሼትለት፣ ሐረስቶት ወብዕዳም ጀሃት ቱ ለትሸተላ። እት ለሐልፈት ሰነት ዓቅቢት ትርድት ለወደየ እዳራት ደዋይሕ ሲቢራሶ፣ መሰጎሎ ዙላም፣ ማዕለውያ ወሳፊራ ለትሸተለ አሽትል፣ እት ለሔሰት ሓለት ክም ሀለ ለሐበረ አሰይድ ግርማይ፣ እት ለሐልፈ ሰኖታት ምን ለትሸተለ አሽትል ዝያድ 55 ምእታይት ክም በቅለ ወደሐ። ዲብ ደንጎበ አሰይድ ግርማይ፣ አሽትል ክም ሸተላ ለትትሐዘ ፍገሪት እግል ትትረከብ ምኑ ገብአት ምን ገብእ፣ ኩለን እዳራት ደዋይሕ ዓቅቢት ትርድት እግል ልውደያ ዲቡ ትፋና። ነሐምደኪ መንሱር ዑስማን። እብ መታብዐት ጀብሀት ምግብ ወእዳረት ምዴርየት ደቀምሐሬ ልትሸቀ ለሀላ ብናእ አቅብር መሐርበት መዲነት ደቀምሐሬ እብ ሰፋየት ልሰርገል ክም ሀላ ተሐበራ። እሊ ለተሐበራ ስካን እዳራት ደዋይሕ ጋዴን፣ ሰሳሕ፣ ዐዲ ሮሶ ወአውልዕ ጾሩ፣ እት ዮም 31 ኦገስቲ እግላ እትለ ሽቁል ክስአም ለሀለው አንፋር ቅዋት ድፋዕ እትለ ወደዋ ሕድርኖት ቱ። ስካን ምዴርየት ደቀምሐሬ ዴሽ እግል አትናያት ነዙሙ ለሀለው በራምጅ ሐምዴ ለቀደመው ቃእድ ክፈል ዴሽ 39 ሌተናል ኮሎኔል አብርሃም ብርሃኔ ወመመቅርሓይ ማሽነሪታት ካፕቴን ጎይትኦም ሀብቴ፣ ፍራስ ሹሀዳና ለአትቀበረው ዲበ አካን እግል አትጋረሞት ራሐት ደሚር ለልሀይብ ሰበት ቱ፣ ለሽቅል እብ ለትወቀላ እግል ነአተላልዩ ቱ ቤለው። ቀደም እላመ ለትፈናተያ እዳራት ደዋይሕ ምዴርየት ደቀምሐሬ እለ ለትሸቤሕ ድርኖት ክም ወደያ ለልትዘከር ቱ። ፈሬዕ ውዛረት ዓፍየት አቅሊም ግብለት እብ ጅማዕ ለለዐዱ ሕማማት እብ ዓመት HIV ኤድስ ወሕማም ከብደት ህዬ እብ ፍንቱይ ዲቡ ፈሀም ለወስክ መሓደራት እት ዮም 31 ኦገስቲ ዲብ መንደፈረ ሀብአ። ዲብላ እግል ሸቃለ ሕኩመት ለተሀየበ መሓደራት፣ መስኡል ውሕደት መራቀበት HIV ወብዕዳም እብ ጅማዕ ለለዐዱ ሕማማት አሰይድ አሰፋው ገብረሚካኤል፣ ሓለት HIV ኤድስ እብ ደረጀት ዓለም፣ ወጠን ወአቅሊም ግብለት አብሳር መዳፈዐት ናይላ እብ ጅማዕ ለለዐዱ ሕማማት ክምሰልሁመ ውዛረት ዓፍየት ዲብ አፍሀሞት ሸዐብ ወዳፍዖት ሕማማት ወድዩ ለህሌት ጅህድ እባ ከስስ ሸሬሕ እብ ተፍሲር ቀደመ። ከብደት እት ገሮብ አደሚ ዝያድ 500 ወዚፈት ለትወዴ ሰኒ ምህመት ክፋል ገሮብ ወድ አዳም ከምታ ለሐበረ አሰይድ አሰፋው፣ እብ ቫይረስ ደምዐት ምን ገብእ ዲብ ሕማም ወሞት ሰበት ተአበጽሕ፣ መአረር ከብደት ለጸብጠዩ ነፈር እብ ሻፍገት ራድኢት ዕላጅ እታ ለረክብ ዲቡ መአሰሳት ዓፍየት እግል ሊጊስ ፋና። መስኡል ፈሬዕ ውዛረት ዓፍየት አቅሊም ግብለት ዶክቶር አማንኤል ምሕረተአብ እብ ጀህቱ፣ ፈሀም ሙጅተማዕ ዲብ ሕማማት እብ ዓመት ዲብ ለለዐዱ አምራድ ህዬ እብ ፍንቱይ እግል ለዐቤ እብ ለትወቀላ ልትከደም ዲቡ ክም ሀለ እንዴ ወደሐ፣ እግል እሊ ኔፍዓይ ድሩስ ወመሓደራት ቱ ለታብዐው፣ ጎሮም እግል ለአፍዝዖ ወመሰል ሰኔት እግል ልግብኦ ዶሮም እግል ለአውፉ ትፋነዮም። ዲብ ምዴርየት ፎሮ እት ዮም 30 ኦገስቲ ሳዐት 8 ናይ ምሴ ለአዘልመት ወላዊል ለተሓበረ ዲበ ዝላም ድቅብት ዲብ አዳም ወሙምተለካት መደረት አጅሬት። እብላ ሐድ 45 ደቂቀት ለአዘልመት ዝላም ዲብ ዙላ ሐድ 180 አብያት ሰከን ወዎሮት መስጅድ ሀግግ እት ሀላ፣ ክልኦት መዋጥን ህዬ ቤት ሰበት ወድቀት ዲቦም ዲብ ነፍሶም መደረት ጀሬት። እምበል እሊ ዲብ አፍታ ሐድ 110፣ ዲብ ሽቢህ መዲነት ፎሮ ህዬ 15 አብያት ሰከን፣ 13 መአሰሳት ትጃረት፣ መክተብ ዐመል ወመንገፎ እጅትማዕየት፣ መትጸበሪ ዐመሲ፣ መክዘን መርከዝ ዓፍየት ፎሮ ወእዳረት ምዴርየት፣ ከምሰልሁመ ሐቴ ጣሑነት ወናዲ ሸባብ ዘንኪሁ ትገልጸጸ። ከምሰልሁመ መአንብተይት መድረሰት ባርዳ ድማ ወሐዲሽ ደማር ክቡድ ጀራ ዲበን። እሊ ክእነ ዲብ እንቱ ምን ባጽዕ እንዴ ትበገሰት እስክ ገልዓሎት ገይስ ለዐለት ናይ ጽዕነት መኪነት እብ ውሒዝ ክም ትገሌት እንዴ ተአከረት ለበጽሐተነ ሐብሬ አፍሀመት። እብ ጀሀት ብዕደት ዲብ ምዴርየት ፎሮ እት ወሬሕ ኦገስቲ ሐድ 30 አራብ ማይታት ክም ጸንሐያ በዐል መዝ ዕጨይ ወሐይዋናት ከደን ሐበራ። መክተብላ በዐል መዝ ምን ስካን ለደማር ለጀራ ዲቡ ባካት ጋድም ገደም ወወንገቦ እብላ ረክበያ ሐብሬ፣ ምስል እዳረት ምዴርየት እብ መተዓዋን አንፋር ዲብላ አካን ክም ትለአከው ወሰበብለ ሞት ሐፋነት ድቅብት እግል ልግባእ ክም ቀድር ጌመመው ክም ሀበው አፍሀመ። ምዲር ምዴርየት ፎሮ አሰይድ ዑስማን ዐረፋ ምስል ሸዐብ ወለትከስሶም ጀሃት እትለ ወደዩ ህድግ፣ እግል ሸዐብ ወእዳረት ደዋዬሕ ለሀበዋ ሐብሬ፣ ዲብ ረዘቆት ሐይዋናት ከደን ለቦምቱ ሕስር ሐቆለ ሐመዳ፣ ለዛሂረት አስባብ ብዕድ እግል ኢልሀሌ እግላ ፍሑስ እግል ልግባእ ዲባ ትፋና። እምበል እሊ ናይ አራባት ዲብ ብዕዳም ሐይዋናት ከደን ለአተሌት ሞት ክም ይህሌት ለምን መክተብ በዐል መዝ ዕጨይ ወሐይዋናት ከደን ለአትረከበት ሐብሬ አከደት። ከበር እስትሽሃድ። ገዲም ምናድል ሌተናል ኮሎኔል መሓሪ ገብረሚካኤል ተድላ ባንዳ፣ እት ሄለል ሴፕተምበር ዲብ 64 ሰነት ዕምሩ እብ መፋጅእ ሕማም አስተሽሀደ። ዲብ ወሬሕ ሴፕተምበር 1974 ዲብ ተንዚም ቅዋት ሸዐብ ተሕሪር ኤረትርያ ለተሓበራ ምናድል መሓሪ፣ ዲብ መደት ንዳል እግል ሕርየት ዲብ ዴሽ ቅታል፣ መሕበራይ ቀድያት፣ ቅስም ተምዊን ወእቅትሳድ ክፈል ዴሽ 76፣ ሐቆ ሕርየት ህዬ ዲብ ዴሽ ቅታል፣ መክተብ መርከዚ ውዛረት ድፋዕ፣ ሴድያይ ቃእድ አርካን፣ ከምሰልሁመ መስኡል እዳረት እንዴ ትነዘመ፣ እብ ለትፈናታ መስኡልየት እግል ሸዕቡ ወወጠኑ እብ መትሰባል ለከድመ ምሕርባይ ቱ። ሌተናል ኮሎኔል መሓሪ ገብረሚካኤል በዐል ፈራዕ ወአብ ክልኦት ውላድ ቱ። ዐደት ቀብሩ ህዬ ዮም 3 ሴፕተምበር ሰር ምዕል ዲብ አካን መቅበረት ሸዋደ አስመራ ተመት። ውዛረት ድፋዕ ጀብሀት ዴሽ ሸዕቢ እብ እስትሽሃድ ገዲም ምናድል ሌተናል ኮሎኔል መሓሪ ገብረሚካኤል ተድላ ለትሰመዐ ሐዘን እት ሸሬሕ፣ እግል ዐዱ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ከሐይሳም ምተቅብለትነ ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ዐዴኩም። መርሐበ ብኩም እብ ድግማን። ዲብ ነያሚ ኔጀር ዲብላ ደውለት ዕስኩር ለሀላ ዴሽ ፈረንሳ እግል ልፍገር ለለአሰምዕ ርሒብ አሴራር ሰላም እብ ተውሳክ ማሌ 2 ሴፕተምበር ገብአ። መዐስከር ዴሽ ፈረንሳ እትለ ሀላ ዲቡ ድዋራት ለመዲነት ለትጀመዐው አላፍ መሴረት ፈረንሳ ህለዮታ ዲብ ደውለቶም እግል ለአክትም፣ ዕላቀት ዐዶም ምስላ ደውለት እግል ትብጠር ለአሸሬሕ ስቅራታት ክም አስምዐው ተሐበራ። ለመሴረት ሐረከት እርሃብ ዲብ ኔጀር እትለ ሐልፈ 23 ሰነት ዲብ አዳም፣ እቅትሳድ ወመሕበራይ ደማር ለአተሌ እት ህላ፣ ሐርብ ድድ እርሃብ እብላ ትብል ምስምሳ፣ ዲብላ ደውለት ለአትፈረራ ቅዋት ካርጅ ለወደዩ አበርካት ክም ይሀላ ሐዞቱ ክም አክተመት ወእብ ሻፍግ እግል ልፍገር ተሐሰበው። ዲብ ኔጀር እብ እንቅላብ ስልጠት ጻብጥ ለሀላ ሐሽም ዐስከርየት፣ እት ዮም 25 ኦገስት እግል ሰፊር ፈረንሳ እት ቀበት 84 ሳዐት እግል ልፍገር ቀራር እንዴ ሓለፈ፣ ናይ ዲብሎማስየት ሕቁቁ ምንመ ከልአዩ፣ ፈረንሳ ላኪን አስክ እላ ዲብሎማስይና ክም ኢተአፈግር ወስልጠትለ ሐሽም ዐስከርየት ክም ኢተአምራ ተ ለተሐብር። ፈረንሳ ዲብ ምልክየታ ለዐለያ ድወል እብላ ገብእ ሀላ ትሉሉይ እንቅላባት ዲብላ መንጠቀት ለዐላ እግላ ዶር ዲብ ለአከትም እግል ትትፈረጁ ቅስብት ክም ህሌት መሐልሊን ሓድረት ሓለት ለሐብሮ። ቅብለት ኮርያ ወሱክ ተድሪብ ተምሳል ጽዋር ነወውየት ክም ወዴት ተለፍዝዮን ለደውለት ማሌ 2 ሴፕተምበር ሐበራ። ለተድሪብ ክልኤ ጽዋር ነወውየት ናይ ርፍዐት መቅደረት ለአቡ ናይ መሳፈት ረያም ሜሳይል ቤላስቲክ እብ ፌተቶት ክም ገብአ፣ ሕኩመት ቅብለት ኮርያ ሐበረት። ለሜሳይላት ናይ እንክር ምውዳቅ ጸሓይ ምልክየታ ላታ በሐር ዲብ 150 መትወቃል ወ1500 ኪሎ ሜትር ሐቆላ ፌተታ ክም ፈሽል ክም ገብአ፣ ሕኩመት ቅብለት ኮርያ ሐበረት። ቅብለት ኮርያ እግላ አሜሪካ ወግብለት ኮርያ ጽዋር ነወውየት ናይ ርፍዐት መቅደረት ለአቡ እስትራትጅያይ ጣኢራት ሐርብ እንዴ ተላ፣ ምን ዮም 3 ኦገስቲ እንዴ አስተብደያ ወድያሁ ለሀለያ ተድሪብ ሕበር ትሩድ ረድ ፍዕል ክም ተህይብ ቱ ዲብ ተሐዝር ጻንሐት ተ። እብ ሰበብ እሊ ህዬ፣ እሊ ዲባ እግል ልግበእ ለለትሐዜ ወራር ምኑ እንዴ ትፈንቴት ክም ኢትርእዩ ለትሸርሑ ተድሪብ፣ ቅብለት ኮርያ እት ደንጎባ ናይ ለሐልፋ ወሬሕ ኦገስቲ ጀርቤ ቤላስቲክ ሚሳይል ክም ወዴት ልትዘከር። ቅብለት ኮርያ ቅዋት በሐራ ጽዋር ነወውየት ክም ኢተዐንደቃማ ሕብርት ህሌት። እሊ ተጠውራት እሊ ለሓለት ዲብ አኬት ደረጀት እብጽሓ ክም ህላ ልትሐበር። ሕኩመት ናይጄርያ ዲብሎማሲይን ዐዳ አስክ ዐዶም እግል ለአቅብሎ ማሌ 2 ሴፕተምበር ቀራር ክም ሓለፈት ወሳይል እዕላም ሐበረያ። ረኢስ ቦላ ኒቱቢ እት ኩል እዲና እትላ ሀላ ሰፋራት ወመራክዝ ዲብሎማስየት ለትፈረረው ሱፈራእ ዲብሎማሲይን ወአሸቃላ ዲብ መደት ሐጫር አስክ ዐዶም እግል ለአቅብሎ ቀራር ሓለፈ። ለእግል ውቁል መስኡል ናይጄርያ ዲብ መነዘመት ምጅልስ ቅራን፣ ከምሰልሁመ ወኪል ናይጄርያ ዲብ ምጅልስ ሕቁቅ ሚን አደም መነዘመት ምጅልስ ቅራን ጅኔቫ ሌጣ ለኢከስስ ቀራር፣ ወራታት ዲብሎማስየት ለደውለት እግል ታየኖት ለምስዳር ክም ትነሰት ሕኩመት ናይጄርያ ሐበረት። ረኢስ ቦላ፣ ስልጠት ዲብ ቅዋት ተናዚም ድፋዕ፣ ውቁላም አንፋር ተንፊዝየት መአሰሳት ሕኩመት ወብዕድ መሕበራይ እቅትሳድ ለደውለት ለሸምል መአሰሳት መካትብ ተቅይር ክም ወዳቱ ለልትሐበር። እምበል እሊ፣ ረኢስ ቦላ ኒቱቢ ሰዳይት ቤትሮል ናይ ሸነኮት ምስዳርማ ክም ነስአ ልትአመር። ከሐይሳም ምተቅበለትና አክባር ቀደም ነአተምም፣ አርእስ አክባር እግል ድገም እግልኩም። ሐሬ እብ ሰፋየት ልትሰርገል ክም ሀላ ተሐበራ። ዲብ ምዴርየት ፎሮ ዝላም እት አዳም ወሙምተለካት መደረት አጅሬት። እት ኔጀር ሀለዮት ፈረንሳ ለልትቃወም አሴራር ሰላም ገብአ። ቅብለት ኮርያ ወሱክ ተድሪብ ጽዋር ነወውየት ክም ወዴት ሐበረት። ናይጄርያ ዲብሎማሲና ምን ላትየመመው ዲቡ ድወል ትላኬት። ከሐይሳም ወሐይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።